ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት እብ ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርዪን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። አሰላሙ ዐለይኩም ሓይሳም መተንስያትና። ዮም 27 ዲሰምበር ሰነት 2019 ጅምዐት ቱ፣ ከና ዮም ክርን ሰእዮብ እግል ነንብት አክባር እግል እቅረእ እግልኩም። እት ክል ወሬሕ ምን ኤረትርያ አስክ አቶብያ እንዴ ሀርበው ልጁእ ለጠልቦ ኤረትርዪን ሐድ 6000 ክም ልትዋገም ሐዲስ ተቅሪር ዩኤንኤችሲአር ምን አቶብያ ሐበረ። እብ አሳስ ተቅሪር ናይለ መነዘመት፣ እስክ ዮም 15 ዲሰምበር ሰነት 2019፣ እት መዐሳክር ላጅኢን አቶብያ ለሰጀለው ሐዳይስ ላጅኢን፣ ለ44 ምን ምእት ስነት ሰብ ለኢበጽሐው አግሩዝ ክምቶም ተአመረ። ምን እሎም 44 ምን ምእት ህዬ፣ ለ27 ምን ምእት እምበል ቀሪም ምን ኤረትርያ እስክ አቶብያ ለሀርቦ አግሩዝ ክምቶም ውቅልት መፈወድየት ላጅኢን መነዘመት ምጅልስ ቅራን እክድት ህሌት። እት ክል ዓምል እምበል ቀሪም ወሬፍዓይ እስክ አቶብያ ለለጅኦ አግሩዝ እት አቶብያ እበ መነዘመት ሻፍገት ራድኢት ክም ገብእ እሎም እተ ተቅሪር ሽሩሕ ሀላ። ለኤረትርዪን ላጅኢን እብ አቃሊም ትግራይ ወዐፋር ለልሀርቦ ክምቶም እንዴ አሸረት መነዘመት ምጅልስ ቅራን፣ ለ70 ምን ምእት ምኖም እት ትግራይ ክም ህለው ልትአመር። እሊ ህዬ እት ረአስ ሸዐብ ትግራይ መሻክል እጅትማዕየት ወእቅትሳድ ሰብቦ ክምሰል ህለው ልሸረሕ ሀላ። ሜርሐት ኤረትርያ ወአቶብያ ምን ሰላም ወዴነ ቤለው ወዲብ ሕድ ዝያራት እግል ልሰጀሎ ምን አንበተው ሰነት ወሰር ዋድያም ምንመ ህለው፣ ምን ኤረትርያ አስክ አቶብያ እምበል ገበይ ቃኑን ለለጅኦ ኤረትርዪን ለሀረብ ምነ ብዲር ዐለያ ዝያድ ክም ወሰከ፣ እብ ፍንቲት መዳይን ትግራይ ወአዲስ አበባ ዝያድ ለገብአ መዳይን አቶብያ እብ ኤረትርዪን ክም ትመልአ ልትሀደግ ሀላ። ሓይሳም መተንስየትና እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዋ ሰነት ሐዳስ ምን ኬን ሄሰት ለትሓልፈ ልእከት እት ሐንቴ ለትብል አርእስ ለዳሌ ዘዐት ሰእዮብ ታ። ካልኣይ መውዱዕና፣ እተ ሐልፈ አምዔላት ርኢስ ውዘራእ ኢትዮጵያ አብይ አሕመድ ጃኢዘት ኖቤል ሰላም እግል ለስተልም ኦስሎ ዓሲመት ነርዌጅ ክምሰል አታ፣ እታ ብዝሓም ኤረትርዪን እግለ ህይብት ለዐለት ጃኢዘት ሰላም ለትበህለት፣ እብ ፍዕል ሰላም ክምሰል ይህሌት እግል ልጅነት ጃኢዘት ኖቤል ሰላም ወዐለም ለጃኢዘት ሰላም ክምሰል ኢተሀየበት እግል ለአክዶ እንዴ ቤለው፣ ድድ አብይ አሕመድ ወጃኢዘቱ አሴራር ሰላም ክምሰል ወደው ወዲቡ፣ ዮም ሐቴ ሕነ ወፈጅር ሐቴ ይእንገብእ እንዴ ቤለው፣ እት አፍባብ መብና በርለማን ኖርዌጅ መዓረደቶም አስመዐው። እለ ከስስ ተቅሪር አቡ ሙና ለአዳለዩ ሀላ፣ እሉ እግል ንቀድም እግልኩም ቱ። ሳልሳይ ወነደንጎበ መውድዕና፣ ዝክርያት ሙናድል እድሪስ ብሬራይ እት መራሕል ሰውረት እት ሐንቴ ለትብል አርእስ፣ ምስል ምሔርባይ እድሪስ ብሬራይ ለገብአት መቃበለት ሳልሳይ ክፋል። ሰነት ሐዳስ ምን ኬን ሄሰት ለትሓልፍ ፈልእከት። እት ኩሉ አዕያድ ደያናት ልግበእ ወወጠን ክምሰልሁመ ናይ ብሕታ፣ ዐባይ ልግበእ ወነኣይሽ መናሰባት ዐፎ ወአብሬ ለልትበህል እቱ ቱ። ሰነት ሐዳስ ሐቴ ምን እሎም ለልትዘከሮ ዐበይ መናሰባት እግል ሸዐብ እዲና ተ። እግልሚ፣ ምን መርሐለት ሐቴ ዲብ መርሐለት ካልአይት ለተትዐዴ መናሰበት ምን ገብአት ቱ። ወድ ሚን አደም ምን እኪት እንዴ ወዐላ ሰኔት እግል ልውዴ መናሰባት ወይአትሐዘዩ ገብእ። ላኪን፣ መናሰባት ሳድፍ ዲብ ሀላ ወእብ ፍንቲት ዐበይ መናሰባት አዕያድ ዲን ወወጠን፣ ክም ከረ ሰነት ሐዳስ ለመስል አዳም እት ነፍሱ እንዴ አቅበላ ወእለ እንዴ ራጅዓ ምን እኪት እግል ልውዐል ወሰኔት እግል ሊዴ ሰበብ ገብእ እሉ። ሰበት እሊ ሕናመ ሸዐብ ኤረትርያ ክም ኩሉ ምጅተመዓት እዲና፣ እት ሰነት ሐዳስ ወብዕድ መናሰባት ዐባይ ሰኔት እግል ንውዴ ወንታኬ ጠቢዒ ቱ። እብሊ ህዬ፣ ሰዳይት ሕጉዛም፣ ዕደት ሐማይም ወብዕድ ኩሉ ሰኒ ለልትበህል ነፍስከ እንዴ ጌመምከ፣ ሰኔት እግል ተአተላሌ ወእኪት እግል ትውዐል ምነ፣ እብ ደረጀት ወጠን ልግበእ ወአፍራድ ብዘሕ ሐዳስ ትርኤ ወትሰሜ። ሜርሐት ድወል፣ እት ሰነት ሐዳስ ወብዕድ ዐበይ መናሰባት ሰጂኒን እንዴ ጠልቆ፣ ዐፎ እንዴ ልብሎ፣ ክምሰልሁመ ለመርሑ ለህለው ሸዐብ እት ሐያቱ ከአፎ ልትረያሕ ለልብል ምን ሰኔት ለትበገሰ ፋላት ሰኒ እንዴ ለአሰምዖ ልትረአው። ሸዐብ ኤረትርያ ላኪን፣ ምን እለ ንዕመት እለ እብ ሰበብ ሜርሓዩ ሕሩም ሀላ። እብሊ ህዬ፣ እት ዐበይ መናሰባት ክም እለ ሐዳስ ሰነት ለለ እበ ነሀድግ ለህሌና፣ ወ24 ማዮ አምዕል ሕርየት፣ ክም ሜርሐት ድወል ብዕድ ሜርሓዩ እብ ኬር እንዴ በሽሩ ኢልትርኤኒ። ከም ህለው፣ ዲብ ኤረትርያ ምን አዕያድ ለደንገጾ። እግልሚ፣ ዒድ ሀለ ምን ገብእ፣ ስጅን ሀለ ወዒድ ሀለ ምን ገብእ፣ ከሻት ወብዕድ ኩሉ አከይ አፍዓል። እግል መሰል፣ 24 ማዮ፣ ሸዐብ ኤረትርያ ምን እስትዕማር አቶብያ ለፈግረ እታታ። ንዛም ሸዕብየት ላኪን፣ እብለ ሕርየት አምጸነ እግልከ እንዴ ቤላ፣ ከበሮ ፈርሀት እንዴ ዛብጥ፣ እበ ካልእ እንክር ህዬ እግል ከሸት ወዐዛብ ምዋጥኒን ወእብ ፍንቲት ሸባባት ክሱሳቱ። እብ ዐዛብ አዳም ለልትረያሕ፣ ፈርሀት ወዐፎ ብዕዳም ስካብ ለከላሁ፣ አግሩዙ ደገልል እት ስጅን ምን ልትዐዘቦ እብ ፈርሀት ለልሽዕር፣ ሜርሓይ ጃኢር፣ ለእግል ስኒን እት አግባብ ለሳጀነዮም ምዋጥኒን ሸማል እድንያ ልተምነው ህለው። ከሸዐብ ኤረትርያ ወጠኖም እንዴ መረተቶም እት ዐለዮ ለነብሮ፣ እደ ጃኢር እንዴ ዐሬት እቦም እት ዝንዛናት አምዕል ወላሊ ለኢፈርጎ፣ ወኔሳዮም ለኢተአመረ ምክራዮም ለትቀዌት፣ አግሩዘ ደገልል ለኢልርሕም፣ ዓመተን እብ ዐዛብ ምዋጥኒን ለልትረያሕ ጃኢር እቡ ጽቡጣም ሰበት ህሌነ፣ ሰነት ሐዳስ ምን ኬን ሄሰት ለተሓልፈ ልእከት እተ እግል ንፈክር ብነ። ሓይሳም መተንስያትና፣ ሰነት ሐዳስ ምን ኬን ሄሰት ለተሓልፈ ልእከት እት ሐንቴ ለትብል አርእስ ለዳሌት ዘዐት ሰእዮብ ተ ለሰመዕ ጸንሐኩም ወዲብላ ታመት ህሌት። ኤሪትርያ ሐሪረት ኢልተምተም መቅጠና፣ ሀለ እግለ አወንን ለውላደ ምን ርሕመ። ወዮም፣ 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 ዕንዱቅ ሀለ አዜመ ወእግል ዐማረት ከምከመ። ገቼ ዲብ ኪርዩ እንቲቱ ምራየቼ፣ ገቼ ዲብ ኪርዩ እንቲቱ ምራየቼ፣ ቃልየት ዐጄ ጸላም ዕንቼ፣ ቃልየት ዐጄ ጸላም ዕንቼ። ውቅል ትግባእ ስሜትኪ እግልዬ፣ እግል እፍአጀል ወገንድል ሽፍርዬ፣ ዒማት ሐዩት ምድርዬ። ገቼ ዲብ ኪርዩ እንቲቱ ምራየቼ፣ ገቼ ዲብ ኪርዩ እንቲቱ ምራየቼ፣ ቃልየት ዐጄ መጸላም ዕንቼ፣ ቃልየት ዐጄ መጸላም ዕንቼ። ውቅል ትግባእ ስሜትኪ እግልዬ፣ እግል እፍአጀል ወገንድል ሽፍርዬ፣ ዒማት ሐዩት ምድርዬ። ዔማት ምድር እንቲቱ ኢትነጽፍ፣ ወኢትትሀጌ ሐዩት ወልድ ክል ፈጅር። ወለ ምንክ ትወለደ ለዐጀብ ገብአው ምስትንክር። ፍራስ ርሱር አምዒቶም እብ አማን ኢትሀገው ምንኪ ወኢቀረው ክዲም ምድር። ለሸንገል አዋል አምበ እግል ሸዕቡ ገሜ ወሽፍር። ትሽድ እግሎም እምኖሳ አውኪር ለሰብ መራን ሕዱድ ሐልፈ ሻማታ ከገብአው እግላ ከራም ኢትዋለበው እት አፍያት ለጅናይ ፈቅደው ወወለ ደዓት አማን ምን በልስ ወትነቅም እምኖሳ እምኖሳ ኤሪትሪያ ቦም ሰሜት ወሸኔ። ንትወቀል ወንደርት እድንያ ዲመ ዳይም ሕና ብኪ ንሰሜ። ምን እንሸንን ወንገንድል ታሪክ ብና ይትሐሜ። ምን ሀበዮም ቀጣይን ከምሰልና ደሀብ መስሎ ዲብ ኢንሻውር ወኢንገሜ። ወሀበት እንቲ ወአማነት ወቃሊ በዲር ልተምኔ። ረፋዕ ግልና ምን እምብል ወሐለልናሃ ተለሌ። እብ አድማይ ቃሊ ማጸታ ለኢልትበለል ወኢበሌ። መረ አሸይ ትብል ወምአሸይ፣ ወሐቆ እለ ኢትትዐሬ። አዜማ ምን ሞት ኢንገሜ እብ ሕበር ጀላ ጀላ፣ ንኡሽ ዐቢ ኬለብ ሕነ ወሕጌ። አምዕል ህሌት ከዱረት አፍ ሐሊብ ሰእየት ብዬ ለሉል ገብእ መስከባ። ሸዕባ ወቀይታ ለማ ወክሉ እግላ ትከብከበ። ወገሌ ተሪህ ጽልመት ፍራሰ እግል ዔቅባታ ለምን ክል ፍድግ ተአከበ። እታ ገብአት ሀመቱ ወዲማ ለእግላ ትካለበ። ከም መስከብ ቃናት እድንያ ተርፈ ትርሃን ወተልቡስ። እንከ ዲቡ ወንስኔ ረቂቅ ኒበል ወሕፉዝ። ብዝሕት ውሕድት ንትቃበል ዐቢ ልግባእ ወንኡስ። ህታት እምበር ወተሌ ወንርኤ ሰኔተ ሰኔተ እግል ሰብአለ ሰንደልተ ወፍሩድ። ገቼ ዲብኪ ርእዩ እንቲቱ ምራየቼ፣ ገቼ ዲብኪ ርእዩ እንቲቱ ምራየቼ፣ ቃልየት ዐጄ ጸላም ዕንቼ፣ ቃልየት ዐጄ ጸላም ዕንቼ። ውቅል ትግባእ ስሜትኪ እግልዬ፣ እግል እፍአጅል ወገንድል ሽፍርዬ፣ ዔማት ሐዩት ምድርዬ። ወውቅል ትግባእ ስሜትኪ እግልዬ፣ ውቅል ትግባእ ስሜትኪ እግልዬ፣ እግል እፍአጅል ወገንድል ሽፍርዬ፣ እግል እገንድል ወፋጅል ሽፍርዬ። ሐቆ መደት ፈርወተ ኢትትቀላዕ ሕርበተ ወኢትትለውለል ሕቀተ። ቀጥር ሀላ ዔቅበተ። አወርሐት ይምረ ወሰነት ግልፍድግ ወሐረት እብ ደምና ተዐሸለት። ክባት ማሕበር ተዐገለት። ታሪክ ግልሚ ንዛግ ምሳት ሕፍን ላይም አባያን ጣይም። ከም ኢሰብክ ወሳግም። እትኩም ሀለ ሰዮባ ምን ዕንታት ዕቆባ ክል ኦሮ ኢቶባ። እብ ክል አካን ከሎባ። ሐቆ መደት ፈርወተ ኢትትቀላዕ ሕርበተ ኢትትለውሌል ሕቀተ። በጥር ሀላ ዔቅበተ። አወርሐት ይምበ ወሰነት ግልፍትክ ወሐረት እብ ደምና ተዐሸለት። ክባት ማሕበር ተዐገለት። ታሪክ ግልሚ ንዛግ ምሳት ሕፍን ላይም አባያን ጣይም። ከም ኢሰብክ ወሳግም። እትኩም ሀላ ሰዮባ ምን ዕንታት ዕቆባ ክል ኦሮ ኢቶባ። እብ ክል አካን ከሎባ። ኬረን ሰእዮብ። መርሐባ ብኩም ሓይሳም መተንስያትና። እተ ሐልፋ አሜላት ርኢስ ውዘራእ ኢትዮጵያ አቢ አሕመድ ጃኢዘት ኖቤል ሰላም እግል ለአስተልም ኦስሎ ዓሲመት ኖርዌጅ ክምሰል አታ፣ ብዝሓም ኤረትርዪን እግል ለህይብት ለዐለት ጃኢዘት ሰላም ለትበህለት እብ ፍዕል ሰላም ክምሰል ይህሌት እግል ልጅነት ጃኢዘት ኖቤል ሰላም ወዐለም ለጃኢዘት ሰላም ክምሰል ኢተህየበት እግል ለአክዶ እንዴ ቤለው፣ ድድ አቢ አሕመድ ወጃኢዘቱ አሴራ ሰላም ክምሰል ወደው ወዲቡ፣ ዮም ሐቴ ይሕነ ወፈጅር ሐቴ ይእንገብእ እንዴ ቤለው፣ እት አፍባብ መብና በርለማን ኖርዌጅ መዓረደቶም አስመዐው። ከዮም እት ክርን ሰእዮብ እሊ ለከስስ ተቅሪር አቡ ሙና ለአዳለዩ እግል ንቀድም እግልኩም ቱ፣ መታብዐትኩም እንስኤ። ዮም ሐቴ ሕና ወፈጅር ሐቴ ይእንገብእ። ሰላም እግለ ክልኤ ሜርሐት ምን ኢትገብእ፣ ሸዐብ ክልኤ ለድወል ሐቴ ኢርአ ምና እት ልብሎ፣ መሴረት እት አፍባብ መብናእ በርለማን ኖርዌይ ክርንቶም ለአስመዐው። እሎም እት ኦስሎ ዓሲመት ኖርዌጅ ጃኢዘት አቢ አሕመድ ለዓረዶ መሴረት እት ገብኦ፣ ልጅነት ጃኢዘት ኖቤል ሰላም ላኪን፣ አቢ አሕመድ እግል ለአላ ነስአ መባደረት ተ ጃኢዘት ነህይቡ ለህሌነ እት ኢኮን፣ ሰላም አምጽአ እንዴ እምቤ ኢኮን ልብሎ ለህለው መስሎ። ርኢሰት ልጅነት ኖቤል ሰላም አያመ አወል ብህለታ ለዐለት፣ ለጃኢዘት አቢ አሕመድ እተ ናይ ሰልፍ 100 አምዔላት ለአርአዩ ከጥዋት ቱ እት ትብል ሻርሐት ዐለት። ወእብሊ ሰለስ አስባብ ሻርሐተ ህሌት። አወላይት፣ እት ፍንጌ ኤረትርያ ወኢትዮጵያ ለዐለ አከይ መቅሬህ እብ ገበይ ሰላም እግል ለአክትም ለነስአየ መባደረት። ካልኣይት፣ እት ኢትዮጵያ እብ ፈሀም ዲሙቅራጥየት ለልትመራሕ ምጅተማዕ እግል ለአስስ ወድዩ ለሀለ ጅህድ። ወሳልሳይት ህዬ፣ እተ መንጠቀት ሰላም እግል ተህሌ ለአግድዩ ለሀላ ዶር ቱ እት ትብል ሸርሐተ። ለመሴረት ላኪን፣ እግል ሚ ቱ ድድ ጃኢዘት ኖቤል ሰላም አቢ አሕመድ ለገብአው ምን ልትበህል፣ መመቅረሐት ናይለ መዛሀራት ምስል ለትፈናተ ወሳይል እዕላም እተ ወደዩ መቃበላት፣ እግል ሚ ቱ አቢ አሕመድ ጃኢዘት ኖቤል ሰላም ለተሀየበ እንዴ ኢገብእ፣ እብ ፍንቲት ለምስል ኤረትርያ ወድያ እትፋቅየት ሰላም ትትበህል ህሌት፣ ራትዐት ወትገበአ ክምሰል ይህሌት፣ እግለ ልጅነት እግል ሐበሮት ክም ቱ ወደሐው። እብሊ አሳስ፣ አስክ ልጅነት ኖቤል ሰላም ወሰብ ሽርከታ ላቶም በርለማን ኖርወይ፣ ረሳይል ክምሰል ከትበው እት ሬድዮ ኦስትራልያ፣ ኤስቢኤስ፣ ሸርሐም ህለው። አቢ አሕመድ ጃኢዘት ኖቤል ሰላም ናስአ ህላ። ምን ጠቢዐት ሰላም እምሀላሀ ለተአማድድ ተ እት ኢኮን፣ ክምሰል ሐርብ አመት ለአለባ ለትቀርሕ ኢኮን። ፍገሪትለ ጃኢዘት ወአትናየቶት እግል ቀየሞት ወቅት ወሰብር ምንመ ልትጠለብ፣ ጥዑም ወግሩም ከሊማት እብ ፍዕል ሐቆ ኢተላ፣ በኑ ካፊ ክም ኢኮን፣ ሰላም ህዬ እብ ምራድ ወሓዚ ናይ ሐቴ ጀሀት ለተምም ኢኮን። ሰላም እግል ትትአከድ ገብአት ምን ገብእ፣ ምን ሰላም ወመስኩበት ለልትነፍዖ ሰብ ሽርከት እግል ለህሉ ቦም። እት ጢሾ ሰላም ዕጉል ዲብ እንተ፣ ጌም ኦቨር በህለት፣ ለልዕበት ተመት እት ልብሎ፣ አከር ብዲር ለጻብጣም ሰብ ሽርከት ምስሎም እት ጢሾ ሰላም ዶል ትትዐገል፣ ክመ ሆባይ ለደንበሩ ስቡር ገብእ ከልሀይ ትበጽሕ ወልሀ። እምበል እሊመ፣ ሰላም ለልሐዜ ሰልፍ ኖሱ እግል ሰላም ዱሉይ እግል ልግበእ ቡ እት ኢኮን፣ እብ እኪት ወአከር ለልሐስብ ሰላም እግል ሊዴ ኢቀድርኒ። አቢ አሕመድ፣ ለብዕድ ቅደይ ምኑ እንዴ አዛምና፣ እተ ሰላም ለትብል ሌጠ ምን እንረክዝ፣ አማኑ ልግበእ ወሐሰቱ ምን ለሐምቅ እብ አፉሁ ሰላም ልብል ሰበት ሀላ፣ እጃብያት እግል ለህሌ እሉ ቀድር። ክም መላኢከት ላኪን አክላጣትመ አለቡ ይእምብል። እግል ሰላም በኑ ዎሮት ረአሱ ሐቆ ናሽዳ ልትዐወት እንዴ እምቤመ ሰእየት አለብና። አቢ አሕመድ እተ መናሰበት ናይላ ተስሊም ጃኢዘት ቀድሙ ለዐላ ሕሩይ ከሊማት ክቱብ መቀደስ ወአምሳል ምጅተመዓት ለአስመዐዩ ወዓዝ፣ ሐርብ ውላድ ሚን አደም ሌጠ ኢኮን ለለአፈኔ። አንፋር ሙጅሪሚንመ ከልቅ እት ልብል፣ እበ ካልእ እንክር፣ እግል እስያስ አፈወርቂ ክም ሸሪኩ እሰላም ሃድጉ ሰበት ሀላ፣ አብይ አሕመድ፣ እግል እስያስ ምን መዋዲቱ ለአምሸሻ ወለትረሰዐዩ መስል እትና። አብይ አሕመድ፣ ሐርብ አዳም ለበልዖ ሙጅሪሚን ክም ከልቅ ልፍህም ሐቆ ገብአ፣ እስያስ አፈወርቂ ዲብ እለ ጀሪመት እላ ምን ልትመጣወሩ? አዜመ ነሳሐት ወኢነሳሐት አብይ አሕመድ ምነን እንደ አዛምና፣ ክም ስያሲ ወርኢስ ሐተ ደውለት፣ ዐዱ ምን ኤረትርያ እግል ትርከቡ ለትቀድር መካስብ ምን ተሐዜ ሌጠ፣ ሕና ክም ሙጅተማዕ በረ ምን እስያስ አፈወርቂ ለእንከልቁ ብዕድ ሕርያናትመ ሚ ሀለ እንዴ እምቤ እግል ንሕሰብ ዋጅብ ቱ። አብይ አሕመድ ሌጠ እንዴ ኢገብእ፣ ዐደም እንሳንየት ወእጅራም እስያስ አፈወርቂ ወሕዝቡ፣ ኩለ እዲነ ክም ተአምሩ፣ ኩሉ ለለአምራ አማን ታ። አብይ አሕመድ፣ ምስል እስያስ አፈወርቂ ለርእዩ ለሀላ ልሙድ ለኢገብአ ወበረ ምን አሽቃል ድብሎማስየት እብ ለገብአ ልግበእ ራትዕ ምንመ ኢኮን፣ ክም ድብሎማሲ ወሜርሓይ ሐተ ደውለት፣ እግል መሳልሕ ወጠኑ ለገብአ ልግበእ እስሉብ እግል ለአስተክድም ቀድር። እሊ ወድዩ ለሀለ እግል ዳይመት ሰላም ወተጠውር ለከድም ምንመ ኢኮን፣ እግል ወቅት ሐጪር ውሑድ መሳልሕ ክም ለትነፈዕ እቡ ለለአሸክክ ኢኮን። እሊ እት ለዐል ለሸርሐት አካኑ እት እንቱ፣ አብይ አሕመድ ዲብ ስያደት ኤረትርያ እግል ኢልትዐረድ ለመሴረት ተሕዚር ሃይባም ህለው። ምነ እተ ሴራር ሰላም ርፍዕ ለዐለ ስቅራታት፣ አምበል ለገብአ ልግበእ መትአካር ሕዱድነ ልትረሰም ወስያደትነ ትትሐሸም ልብሎ ዐለው። እትለ ላኪን ሐቴ እግል ነንተብህ ለአለብነ ጋሪት ህሌት። ለስያደት ወሕሽመት ኤረትርያ ለኬዳ ረኢስ ውዘራእ አቶብያ አብይ አሕመድ ቱ፣ ማ ለእግል አብይ ጃኢዘት ለሀበት ልጅነት ወለ እስያስ አፈወርቂ እንዴ እምቤ እግል ንሕሰብ ብና። እግል መደት 50 ሰነት እግል ሕርየት ወጠን ወሕዱድ ለትደፈዕ ዐውል እበኖቱ እንዴ ትከሬት እቱ፣ ግረ እላ ኤረትርያ ወአቶብያ ክልኤ ደውለት ተን ለልብል ሐቂቀት ተእሪክ ለኢለአምር ቱ እንዴ ቤላ፣ ሕሽመት ወስያደት ወጠን እት ግማመት ተእሪክ ለለክፈ እስያስ አፈወርቂ ኢኮን ገብእ? እብ ሒለቱ ልምጸእ ወእምራድ ሸዐብ ርኢስ እንዴ ገብአ፣ ደውለት እብ ተማመ መርሕ ለሀላ፣ ክእነ ሐቆ ቤላ፣ እግል ብዕዳም ስያደትነ ኬድኩም እግል ኒበሎም ህዬ ዋጅብ ቱ። አብይ አሕመድ እግል ሚ ቱ ጃኢዘት ኖቤል ሰላም ነስአ ኢኮን ለመስአለት። ሐቆለ ጃኢዘት ሰላም አስክ አያ ለልብል ሰኣል ቱ። እሊ ክቱብ ዲብ እንከትብ፣ ምስል ዲብ ኢትዮጵያ ለህለው መዋጥኒን ሃድጋም ዐልና። እበ ህቶም ለሀበው ተቅይም፣ ኢትዮጵያ ዝያድ ለገብአ ልግበእ ወቅት አዜ እት እኪት ሓለት ክም ህሌት፣ ኢትዮጵይን ህዬ እብ ሰበትለ ጃኢዘት እንዴ ኢገብእ፣ እብ ሰበትለ እት አርድ ለህሌት ሓለት ሰኒ ሹቅላም ክምቶም፣ ኢትዮጵያ አያ እግል ለአብጽሐ ለቀድር ለኢልደለ ጸድፍ እቡ ሻበት ክም ህሌት፣ እት መደት ሐጫር እንትኻባት እግል ትውዴ ለቀስብ አዋይን እቱ ክሪት ክም ህሌት ልትሀደግ ሀላ። እብ ተቅይም ናይለ ብዝሓም መሐልሊን ለሕርያን እግል ልግበእ ካፊ መዳሊት ክም ይህላ፣ ለሕርያን እንዴ ገብአ መሻክል በደል ከልቅ፣ ምን ተርፍ ሐይስ ለልብል ተቅይምመ ሀላ። ለትደቀበ ተሐዲ አብይ አሕመድ ህዬ፣ ለቀደም እለ ተሐለፈ መሻክል ወለአዜ ሂብት ለህሌት ጃኢዘት ኖቤል ሰላም እንዴ ኢትገብእ፣ ለግረ እለ ልታከዩ ለህለ መሻክል ወተሐድያት ክምቱ ልትሀደግ ሀላ። አቶብያ እሊ ሱዱፈ ለሀለ ተሐዲ ክመ ተሐዝያ ለህሌት ሐቆ ኢተዐወተት እቱ፣ ለመሻክል እት ኢትዮጵያ ሌጠ እግል ልብጠር ኢኮን። ኩለ ለመንጠቀት እንዴ ለከመ፣ እት ለትኬለመ ፈንጨጋር እግል ልበድል ለቀድር። ሂበት ጃኢዘት ኖቤል ሰላም ወዲብ አርድ ለህሌት ሐቂቀት ሰላም ወዐድል እግል ተአክድ ምን ሕድ ለሬመው መሳኢል ቶም። ጃኢዘት ኖቤል ሰላም ዲመ መላኢከት ለገበው እግሎም ለትትሀየብ ኢኮን። እት ሰነት 1991 ጃኢዘት ኖቤል ሰላም ለተህየበት ወለት በርመ መትጻገይት ሕቁቅ ልእንሳን አውን ሳን ሱኪ፣ እግል ክእነ ለትመስል ሓለት ለሔሰት መሰል ተ። ህታ ሐቆ ከም ሰነት ጃኢዘት ኖቤል ሰላም ክም ነስአት፣ መውዒታት ናይላ አስረቶት አስል እንዴ ሳደፈዮም፣ ምን በርማ አስክ ባንግላዴሽ እግል ልህረቦ ቅሱባም ለህለው ሆሪንጋ ለልትበህሎ ሙስሊሚን እበ አርኤቱ ረድ ፍዕል፣ ፈሽለት ህሌት ሌጠ እንዴ ኢገብእ፣ ለተህየበተ ጃኢዘት ኖቤል ሰላም እግል ትትነዘዕ ምነ ጅህድ ገብአ ህላ። ኖሰ ልጅነት ኖቤል ሰላም እብ መላኢከት ለመስሎ አንፋር ለትአሰሰት ኢኮን። እሰነት 1939 ምነ እግል ጃኢዘት ኖቤል ሰላም እግል ልትሀየቦ ሕሩያም ለዐለው ዎሮት ሂትለር ቱ። ሐረ ላኪን ሂትለር ሚ ጀራይም ወዳ ዐለም ሕበር ርኤት ቱ። እብ አሕመድመ አዜ እት ወቅት እስትላም ጃኢዘት ኖቤል ሰላም እት ኦስሎ ኢኮን ለልትርኤ። ፈንጎሕ ፈጅር ዲብ አቶብያ እተ ናይ አማን ሰላም ቱ ለልትፈረድ። ሐይሳም መተንስየትና፣ ተሐልፈየ አምዔላት ርኢስ ውዘራእ ኢትዮጵያ አብይ አሕመድ ጃኢዘት ኖቤል ሰላም እግል ለአስተልም ኦስሎ ዓሲመት ኖርዌጅ ክምሰል አታ፣ ብዝሓም ኤረትርዪን እግለ ሂብት ለዐለት ጃኢዘት ሰላም ለትበህለት እብ ፍዕል ሰላም ክምሰል ይህሌት፣ እግል ልጅነት ጃኢዘት ኖቤል ሰላም ወዐለም ለጃኢዘት ሰላም ክምሰል ኢተህየበት እግል ለአክዶ እንዴ ቤለው፣ ድድ አብይ አሕመድ ወጃኢዘቱ አሴራር ሰላም ክም ወደው ወዲቡ፣ ዮም ሐቴ ሕነ ወፈጅር ሐቴ ይንገብእ እንዴ ቤለው አሴራር ሰላም ዋድያም ዐለው። ክል ለከስስ እቡ ምና ለአዳለዩ መውዱዕ ዲብ እላ ተማም ሀላ፣ መታብዐትኩም ነሐምድ። ለሌሐን ናሻባ ረማያ ኡጋሲታ ኡንካናጋ ተሜተኒ ሲናተከም ራከክሊ ኖህሮባ አርሒበዬ ሙህድክሊ ተኒርህዲ ዐጀባ። መካቡለ ተኒረዲ ሒንደለየን ዓዳሊ ሱክተለያኒ መካዶ ሐወዘተልከ ፈርሐትሊ እንሕድሽን ተመትከውለን እስኪሌ ቦಡ ሀፈለ ሱባሕ እሉ መዐከት ኮራከ ኪኒ ታኒ ከሂሪ አዜ በርኪ ሓሓ ረቡራ ሐንራሓ ኢነልሚ ረጋሓ። ፊዳሊኖ ኒለድና ሚመሽና ድድለምሌ ሐለትናሁ መሊምጠልና ሰብር ኖክያኑ መንገዳ ተቦየና እንከቲኖ ሃይሺንሽና ምለትታ ግላብሽና ያክመርና እንከቲኖ ሃይሺንሽና ምለትታ ግላብሽና ያክመርና እንከቲኖ ሃይሺንሽና ምለትታ ግላብሽና ያክመርና። ነስሪ መንገድ ነታ ታኒዳዳ ነስሪ መንገድ ነታ ታኒዳዳ። ኬረን ሰእዮብ። መርሐባ ብኩም ሓይሳም መትነስየትና፣ ምን እሊ እንዴ አትሌና፣ ዝክርያት ሙናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል ሙናድል እድሪስ ብሬራይ ለገብአት መቃበለት ዮም ሳልሳይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ተማም። መዓረኩም ወዴኩም፣ ከለስኩም፣ ጀርሓኩም ዳቤኩም፣ ሸሃዳኩም አመርኩም፣ ወምኑ መዓረክ ዲቡ ተዐወትኩም። ከላስ፣ ያኒ፣ ነቲጀት ናይ ልውሕደት ሱላስየ፣ ናይ ውሕደት ዓመተን ዐውቴኩም ሀለ ግራሃ፣ እንቱም ቀናዐት በጽሐኩም፣ ሐቆ እሊ መዓረክ ሐታ ብዕዳመ ቀናዐት በጽሐ። ጠይብ፣ ምኑ ለሐስለ አሕዳስ? ጠብዓን፣ ወከለ ምሕስን ለወደዎ ወከለ ሸዕባን፣ እተን ክለ መንጠቀት አሰረው ይብልኒ፣ አው ከማን መጃል ረክበው ይብልኒ ለጀማዐት ዲቡ ለጌሰው፣ ለው መጃል ምን ረክቦ፣ ለውሕደት ሐንተ ምረት ወገብአት ወዐለት። ላኪን፣ እሕትማል ቶም መጃል ኢረክበውኒ፣ ዕጡላሞም ገብኦ፣ ያኒ። ዕጡላሞም ገብኦ፣ ፈውሕደት ሐንቲ ምረት እግል ትግበእ ኢቀድረትኒ፣ ያኒ። ህቶም፣ ያኒ፣ ኢትወሐደውኒ። ህቶም ኢትወሐደውኒ፣ ክለ መንጠቀት ተርፈ። ለእነ መጅሙዐት እንቱም ለዲብኩም መጸው፣ ተውዕየቶም እንቱም መጃል ሀብኩሞም፣ ለቅያደትኩም መጃል ሀበቶም እግል ልሽቀው ተውዕየቶም ነጅሐው። ላኪን ለመልህያሞም ዲበ መንጠቀት ለኡለ ወታንየ ውዙዓም ለዐለው፣ እግል ልትዐወቴ ቀድሮ ቀድ የኩን መጃል ይሀበዎም። አይወ። ፈሐቆ እሊ ውሕደት ሰላስየ እንትሳራት ገብአ ወፍዕል ሰበት ወዴት፣ ፈአዳም ለውሕደ ዓመ እግል ልምጸእ ለክልኤ መንጠቀት መጸያ ወቅያደት ጌሰው ዲቦም። ሚ ቱ? ዲብ አየ መጸያ ክልኤ መንጠቀት? ዲብ ኦሮተ ጠብዐን ዲብ ትዋጀሀው። ለቅያደት ናይለ ክልኤ መናጥቅ ዲብ ኦሮተ መጸው። መናዲብ ናቶም፣ መናዲብ ሳርሐው ጠብዐን። በዲርመ ከማን ዲብ ኦሮተ ዋጀሀው፣ ያኒ ዲብ ካርዕ ውጁሃም ቶም። አወል ውሕደት ሰላስየ እንዴ ትገብእ። እግል ልናቅሾ ዲብሊ መውዱዕ ለውሕደት። ውሕደት እግል ልናቅሾ። ላኪን ለህም ኢትከበተዋኒ። ላኪን ለሀይ ከበተዋኒ። ወረእሰን ዑመር እዛዝ መዕረከት ናይ ከረን አተ ያኒ። ፈሐሰል ማ ሐሰል ያኒ፣ ህቱ እስተሽሀደ ወብዝሓም እስተሽሀደው ዲበ። ወጠብዐን ረፍደው ገሌሆም ጠብዐን፣ ምን ድምኖም ሐሊብ ሰቴ ረፍደ፣ መዕረከት ኢነአቴነ ቤለ። ወውሕደት ሰላስየ እብ እንክረ ገብአት፣ ወለክልኤ መንጠቀት ተርፈየ ጠብዐን። ፊ ነሃየ፣ አክር 69 ለክልኤ መንጠቀት እግል ልእተየ ልቃእ ገብአ። ልቃእ ገብአ ወመናዲቦም ሳርሐው ወሙእተመር ገብአ። ዲብ እሊ ሸድ ሐስለ። ያኒ አዜ ዲበ እንዴ እንመጽእ፣ ለክልኤ ለመንጠቀት ለዐውቴ ናይኩም ሐቆ ረአው አቅተነዐው እኑ እግል ልትወሐዶ። ወላሂ አነ አቅተንዐው ወኢአቅተንዐው እግል ኢበል ኢቀድርኒ። ለዝም እኑ ለሐስለ ሐር ወአን ትርኤ ፊ ሽኩክ ያኒ። ፊ ሽኩክ ያኒ። እቅትናዓም ምን መጽኦ፣ እሊ መሻክል ሰነት 70 ወኢሐስላኒ። ለነታይጅ ለሐር ወኢመጽአ። ዲበ ካነት መናድል ዲበ ልቃእ አቅብል እግለ ለሐሬታኒ መዕናሃ እግል ንምጽኦ ቱ። አይወ። ለልቃእ ከፎ ገብአ ወነቲጀቱ? ልቃእ ገብአ ወልቃእ ሰበት ገብአ፣ ፈዲብ እሊ እዘ ቅያደት ክል ለፍግሮ ሕዋር ገብአ ጠብዐን። እሊ ሕዋር እሊ አዳሞም ክል መንጠቀት ናለ እግል ተምሲል ዲቡ ተሃገው፣ ለክልኤ መንጠቀት ወሕደት ሰላስየ ቤለዎም፣ እንቱም 18 ነፈር አምጽኦ ወንሕነ 20 ነፈር እግል ነምጽእ ቱ ቤለው። ክል መንጠቀት 10 10 ነፈር እግል ለምጽኦ፣ 20 ነፈር ጠብዐን ምን ክልኤ መንጠቀት፣ ወ18 ምን ወሕደት ሰላስየ ቤለው። ከፎ ያኒ ሕነ ሰለስ መንጠቀት ንሕነ። ወእግል ከተዓውን ብድብና ወፈሲለት አቡ ጥያረ ብድብና ከፎ 18 ነፈር ነመጽእ። ቤለዎም እንቱም ዕባረ ዐን ዋሕድ መንጠቀት እንቱም እዝረ ህሌኩም ያኒ። ክም መንጠቀት ሐቴ ሐስበውኩም። ክምሰል መንጠቀት ሐቴ ሐስበው ወሕደት ሰላስየ። ፈዲብ እሊ ብዞሕ ንቃሽ ሐስላ፣ ፊ ነሃየ ሽብህ እግል ትትፈርተክ ቀርበት ያኒ ለልቃእ ያኒ። ሸድ ወሊታት ሐስለ ዲብ። ፊ ነሃየ ቤለው ወሕደት ሰላስየ ብዳል ማ ነፈርትከ አሕሰን ነቅበል እቦም 18 ነፈር። ቀብለዎም ጠብዐን። ሐይነ ከጠእ ሐሰል ጠብዐን። 18 ነፈር እግል ልከበትዎም ይዐለት እግሎም። ክልኤ መንጠቀት 20 ነፈር ለመጽኦ ወሰለስ መንጠቀት ወክልኤ ፈሲለት። ፈሲለት አቡ ጠያረ ወ ዑመር ዳምር እንዴ አቴከ ዲቦም እሎም 18 ነፈር እግል ለምጽኦ፣ ያኒ ሺእ ዝሉም ዐለ። ሺእ መቅቡል ኢጸንሓኒ። ፈኩሉ ሚ ቱ ለትርኤከ ጠብዐን ሽብህ ምን አልመአመራት ጸንሐት ዲቡ ለሽቁል ያኒ። ፈእምብለቶም ጠብዐን ከጠእ ወደው ወከበተዎ ጠብዐን። ከበተዎ ፊ ነሃየ ዘህረ ከጠእ ለወደዎ ውሕደት ዓመ ሰበት ገብአት ወብዝሕ ሰበት ኢጌሰት ምን ውሕደት ሰነት 70 መሻክል ሰበት ገብአ፣ ያኒ ሸሀር ኢወደው መሻክል በጥአ። ሚ ተ ዲበ መሻክል ሰነት 70 አብጽሐት፣ ያኒ ከፎ በጽሐት? በዐድ ሸህር አስተብደ ለመሻክል ጠብዐን? በዐድ ሸህር አስተብደ። ተክሊጥ ወደው፣ በስ ሐንቲ ተክሊጥ ወደው መሻክል በጥአ። ተክሊጥ፣ ከፎ ገብአ ተክሊጥ? المنطقتين الأولى والثانية وجيش وحدة ثلاثية. وحدة ثلاثية وجيش وعمر دامر وأبو طيارة مثلا كلهم خلطة ولا جزء أكثر؟ أبو طيارة زي عمر دامر داخلين عدل في وحدة ثلاثية. أيوة. بينهم يكون لهم طبعا. أيوة. ما ጠዋሊ ከልጠው፣ ያኒ ጠዋሊ ከለጥኩም ምስሉም፣ ያኒ። ጠብዐን፣ ዐለ ክለ መንጠቀት ወውሕደት ሰላስየ ከልጠው። ተክሊጥ ወደ። አወል ተክሊጥ እብ ሮተ ጸንሐ፣ ሐቆለ ተክሊጥ መሻክል በድአ። እንቱም ምን ሰምሀር መጽአኩም፣ ምነ መናጥቅኩም መጽአኩም ከለጥኩም ወላ ጅዝእ ምንኩም መጽአ? ጠብዐን ውሕደት ሰላስየ ማስከ፣ በዕደ ምነ ትጀህ ዐገምብሰ፣ በዕደ ምነ ትጀህ ደንካልየ፣ በዕደ ምነ ትጀህ መንሳዕ፣ በዕደ ምነ ትጀህ ሳሕል። ፋሕ በህለት ተ ጠብዐን። ሐንቲ ካን ኢኮን ያኒ። ፊ ነሃየ ተክሊጥ ሐስለ፣ ተክሊጥ መሻክል ሐስለ ጠዋለ። መሻክል ሐስለ። ወነቃጥ ለትሃጌ ለዐለ እሙራት ተን ያኒ። ፈአወላ ልተፈቀው ዲቡ፣ አልመጅልስ ለአዕላ አስክ መሰነት እግል ልጽነሕ። ለጅነት ተሕዲርየ በዲር ፋግረት ተ። ለጅነት ተሕዲርየ አፍገረው፣ ለጅነት ተሕቂቅ አፍገረው፣ ለኩሉ ጃህዝ ቱ በዲር። በድር ጃህዝ ዐለ። በዲር ቅያደት ለፈግሮ እንደ ሀለው፣ ኩሎም አፍገረዎም ጠብዐን። ፈእትፋቅ ለጸንሐ፣ መጅልስ ለዐለ ዲቡ እግል ልጽነሕ። ፊ ሙእተመር ወጠኒ እግል ልምጸእ ወለመረት ለሀ ያ ሰብት ያ ልትከሬ ዐለ። ልጅነት ተሕዲርየ ክላል ሰነ ሙእተመር ወጠኒ እግል ትጥለብ። ልጅነት ተሕቂቅ ለሐስለ፣ ያኒ፣ ዲብ ሸዐብ ለሐስለ፣ ለቀተለ ልግበእ፣ ለተአሰረ ልግበእ፣ ለዘበጠ ልግበእ፣ ንዋዩ እምበል ገበይ ለበለዐት ምኑ ሸክወት ቡ ምን ገብእ፣ እለ ልጅነት ተሕዲርየ ኩለ፣ ዲብ ኩለ ኤሪትርያ እንዴ ጌሰት ተሕቂቅ እትዴ። ያኒ ዲበ ሸዐብ ለወድቀት መሻክል ምን ጃንብ ናይ ሰውረት ኤሪትርያ፣ ምን ጃንብ ናይ ሙቃትሊን ያኒ። አይወ። ምን መስኡል ልግበእ፣ ምን ጅንዲ ልግበእ። ዲብ ጅንዲ ልግበእ። ፈእሊ ለትትሐቀቅ ልጅነት ተሕቂቅ ፋግረት ወዐለት። እሊ ኩሉ ቶም ንዝም ወደው፣ ቅያደ ለዓመ ፊ ሜዳን ቤለ። ቅያደ ለዓመ ኩለ ሜዳን ትግበእ። القيادة العامة في الميدان. في الميدان. ቅያደ ለዓመ በህለት ይበህለት ናታ። ቅያደ ለዓመ ቤለ። ቅያደ ለዓመ። አይወ፣ ቅያደ ለዓመ ሰመወ ፊ ልሜዳን። ቅያደ ለዓመ ቤከ ምን ገብእ ፊ ልሜዳን ኢኮን። ቅያደ ለዓመ። ቅያደ ለዓመ ወቀት ልብሎ፣ ሐተ ገላመ ምጅልሰ ለዐለ ዘብጥዎ ለው ያኒ። ለው መን ሰላሕየት ሀቤነ፣ ያኒ፣ ንሕነ ቅያደ ለዓመ እግል ኒበል። ንሕነ ቅያደት ናይ ሜዳን ንሕነ በስ። ንሕነ መስኡሊን፣ ንሕነ ምን ኩሉ እግል ኒበል ኢነቀድርኒ። ንሕነ ሽኡን ሜዳን ናይ ንወዴ ንሕነ። እብሊ ክላፍ ሐስለ ወምጅልስ ለዐለ እግል ልትሐለል ክምሰል ቡ፣ ምሽ ዓርፍ እሊ ንቃሽ ሐስለ፣ የተፈቅነ ዲቡ እንዲ ሚ ሰነት ቤናሁ፣ እሊታት ሐስለ፣ ልጅነት ተሕዲርየ እክል ሐንቲ መሃም ሀበይዎ፣ እግል ሊጊስ መሃሙ እግል ሊጊስ። ፈእለዎም ጀማዐት ልክር ልጅነት ተሕዲርየ ሽቅለ ናይ ሙእተመር ወጠኒ ቱ እግል ተሐድር፣ ካልእ መሃም አለባኒ። ልጅነት ተሕቂቅ፣ እምበል ተሕቂቅ ወኬ መሃም አለባኒ፣ ግሚ መሃም ተህይብዋ ሌኩም። እሊ ኩሉ መሻክል ሐስለ፣ ወፊ ነሃየ አሲር በድአው ጠብዐን። አስረዎም ለጀማዐት። መን ቱ ለተአሰረ? ከረ ሸዕባን ተአሰረው፣ ከረ ጅሜል ተአሰረው፣ ረሽሜት ልበዕሎ ተአሰረው። ፊ መጅሙዐ ክደ ረበጦሁም። ወጀዕፈር ማ ዓርፍ ሞቱ ማ ማዕሩፈ ያኒ። ጃዕፈር መን? ጃዕፈር አኹ ዑመር ጃብር። ጃዕፈር ብላተ እስሙ። ጃዕፈር ብላተ። ፈእሊ ጠብዐን ሐቆለ መሻክል፣ ዲብለ መሻክል ነፍሱ ማት ያኒ። ለአዕተርድ ዐለ ህቱ ከማን ያኒ፣ ዲብለ ሓላት እሊ። ጠብዐን እዕትራዳት ጸንሐት ጠብዐን። እዕትራዳት ጸንሐት ህቱ ከማን መይት ማ አዕርፍ ስም በልዐ ወሰመመ ወልበሃል ወገሌ ልበሃል ሹ ደብቶቱ፣ ያኒ ለስም ለተሕሊል ለወደ እግሉ ይሀላኒ። ወማ መውጁድ ዛቱ ለመረት ለሀ ደካትረ ይዐለትኒ። አከለት በልዐ ልብሎ፣ ምን አከለት ሞተ ልብሎ፣ ያኒ ሞቱማ መዕሩፈ ያኒ። ፈእሊ ኩሉ መሻክል ሐስለ፣ ፊ ነሃየ ተበዕ ዐስር ሐስለ ጠብዐን። ቅዋት ተሕሪር ሸዕብየ ፈግረት። ያኒ القيادة العامة ምን ቱ ለኩሉ መሻክል ለመጽእ ለህለ? القيادة العامة ለእግለ ሐረይኩም ቱ ለእግለ ተሐሬት ለ38 ሸኽስ ቶም ወላ بعض أفراد ለሽወየ? ወላሂ ጠብዓን ህቶም ለመሻክል ምን እትጃህ ለክል መንጠቀት ለመጽአው ቱ ጠብዓን። ህቶም ቱ ለመሻክል በደአው። ህቶም ቶም ለከልቁ እሎም። ህቶም ቱ ከልቀው ጠብዓን። አነ እዜ እብል ያኒ ለውሕደት ዛቱ እግል ውሕደት እንዲ ብለው መጽአው ይእብልኒ አነ። እግልሚ በዕደ ምንሆም ምን ትብሎ ጸንሐው፣ ጀብሀት الإصلاح ጸንሐው። فانضموا في المنطقتين دي، السودان ومنطقة الخامسة ለጸንሐ፣ منطقة الثالثة ለጸንሐ፣ እስላሕ በህላም ቶም። እስላሕ ቤለው ዐለው። ففي النهاية انضموا في المنطقتين دي። እለ ውሕደት እለ እግል ትግበእ ክምሰል ቀርበት፣ ዲብ እለ ክል መንጠቀት እለ እንደመው ወቅያደት ገብአው ያኒ። አተው ቅያደት ያኒ። አተው ቅያደት አተዎም ጠብዓን። ኩሎም አተዎም ያኒ። እስላሕ ለጸንሐው፣ ምስለ ክል መንጠቀት መጽአው፣ ምስለ ክል መንጠቀት ልቃእ አለቦም ነቶም። ወላ በዲር ልቃእ አለቦም ነግሬሆም። እቶም በኖም በርናምጅ መሽሩዕ ጻብጣም፣ መሽሩዕ እስላሕ ጻብጣም ዐለው። አይወ። ከፎ አተው ዲበ ክለ መናጥቅ፣ ያኒ፣ ናታት አንሰር መስኡልየት ለሐዙ ዐለው ላ፣ መኸጠጥ ጸንሐ ጠብዓን። መኸጠጥ ጸንሐ። ለውማ መኸጠጥ ሚ ጸንሕኒ፣ አወለን ዐብደለ እድሪስ መንጠቀ ልኡለ ኢጸንሓኒ፣ መንጠቀ ታንየ ኢጸንሓኒ፣ መንጠቀ ልካምሰ ጸንሐ። መፍሩድ ዐብደለ እድሪስ ውሕደት ስላሲ አቲ። ዐብደለ እድሪስ ውሕደት ስላሲ ከምሰል ገብአት ሱዳን ጌሰ ወስላሕ እንደመ ጠብዓን። ያኒ ለመንጠቀት ሐድገየ ያኒ። ውሕደት ስላሲ ሐድገየ። አይወ፣ الوحدة الثلاثية معناها ህቱ ምነ መንጠቀቱ ትናዘለ፣ ለመንጠቀቱ ሐድገየ ከጌሰ፣ አነ ክደ الوحدة الثلاثية ያኒ አቴት። አይወ፣ ህቱ መንጠቀት ካምሰ አቴት ውሕደት ወህቱ ሱዳን ጌሰ። طيب። وانضم في الإصلاح. عبد القادر رمضان كان في إصلاح. عبد القادر معليش كان في منطقة تانية كان. منطقة تانية ጸንሐ። ኬክያ منطقة الخامسة ጸንሐ። منطقة الأولى ኢጸንሐ፣ منطقة الثانية ኢጸንሓኒ። ወበዕደ ምኖም ከማን ነዝም አነ የምሮም ኢም፣ ላኪን እሎም እትጀሆም ከምን ጸንሐ። الوحيد عبد القادر رمضان اللي كان في منطقة تانية. ፈእሎም ውሕደት እግል ትግበእ ክምሰል ቀርበት፣ ኩሎም ምስለ ክል መንጠቀት አንደመው ጠዋሊ፣ ወኩሎም ቅያደት ፈግረው። ፈእንሰር ሚ ጸንሐ፣ ተፋሁም ጸንሐ እግሎም። ተፋሁም ጸንሐ። እግለ ዐናስር ናይ ውሕደት ስላስየ አርድ እግል ልጽበጦ በ ወህቶም ዲብ ሱልጠት እግል ልምጽኦ። ፈመሻክል አምብል ትበዲ። መሻክል አምብል ذات عبد القادر رمضان كان رجل وسطي كان، يعني ما كان بتاع المشاكل، ما كان بتاع شو اسمه، شوية على الأقل نسو متوازن ትርእዮ ያኒ። ላኪን الآخرين اللي كان متشددين ዲብለ ሐረከት ለጸንሐው ወዲር ሳብቀን ዲብ ካልእ መናጥቅ ለጸንሐው ቶም። ላ መንጠቀ ልኡላ ወላ መንጠቀ ታንየ። እለ ውሕደት እለ ከምሰል ቀርበት አንደመው ዲብለን ክልኤ መንጠቀት። ሐተ ለዐርቀለትመ ለመጽእ ምን الوحدة الأولى والثانية كمان ኢገብእን፣ መዕናሀ እሎም በረ ምነ እሎም ወሰጥ ለአተው ቶም፣ እሎም ምን ምግብ ለአተው ቶም፣ ምግብ ለአተው ቶም፣ እሎም ቶም ምግብ ለአተው ወለምሽክለት ለሀረሰው። እንዲኮን እግል المنطقة الأولى والثانية ምን ለሐዱገ يمكن عسى ولعل ለውሕደት ያኒ ወተመት ዐለት። ወተመት ከማን ያኒ። ላኪን ፈህቱ ሚ ትስለከ ጠብዓን التحرك ምን እሎም ከማን ምን ዳክሎም ኖሶም ለምጸዎ ወዓይ ኢኮን እሊ። ተሐርክ ምን ካርጅ ጸንሐ ጠብዓን። ምን ካርጅ ሕሩካም ቶም። ወዛቱ ለመጅሁድ ናሎም ዲብለን ክልኤ መንጠቀት ለአተው ቡ እብ ኖሶም ኢኮኒ። ምን ካርጅ ቱ ጠብዓን። ምን ካርጅ ቱ ዲብለ ክልኤ መንጠቀት አንደመመው። ፈምስለ ክልኤ መንጠቀት እንደ አንደመው ዲብ ቅያደት ክምሰል እግል ልምጽኦ ቱ፣ لكل شيء مطبوخ ዐለ፣ ያኒ። لكل شيء مطبوخ ጸንሐ፣ وفي النهاية حصل፣ ያኒ። وفي النهاية ውሕደት ሸሀር እንዳ ኢትወዴ መሻክል በድአት፣ ያኒ። ወየለ እሰር ወጽበጥ ወክራዕ ወውሕደት ሸተተት፣ ያኒ። እብለ ፈትረት እለ ዑስማን ሰባይ ዐለ ምን እለ፣ ያኒ እብለ ፈትረት እለ ዑስማን ሰቤ። ጠብዓን ምነ ጀማዐት ለእሉ ወደው ቱ ዲብለ ሰነት 69 እሎም ዲበ ሰብ ለካርጅ ለዐለው ቱ ለዐለ? ሰብ ምን በድር ፊ ካርጅ። ሰብ ምን በድር ፊ ካርጅ ካን። ሰብ ካን ፊ ካርጅ። ለአነ ሰነት 70 ምን ሌለ መሻክል አስተብደ። ሰነት 70 መሻክል በድአት። ሰነት 70 መሻክለ ጠብዓን ደመር ብዝያደ ሰውረት ኤሪትርያ። ሰውረት ኤሪትርያ ግረ ቀበለት ያኒ። ክምሰል ሺን ገመል። ፈትርኤ ያኒ ሰዓት ቅያደ ልዓመ ውላድ ሳሆ በይኖም፣ ውላድ ብን ዓምር በይኖም፣ ውላድ ብሌነ በይኖም፣ አዳም ኩሉ ሸተተ ያኒ። አድም ሳልሕ እት ቅያደ ዓመ ካን እንፈሰለ ምኖም። እከለ ዲብ ሽክ፣ እከለ መን፣ እከለ መን እሎም ኢትዮጵያ አተው። ውላድ ሳሆ ከማን እንፍሳላት ሐስለ። ወቅዋት ተሕሪር ሸዕብየ ከማን አንፈሰለት። ሓይሳም መተንስየትና፣ ዝክርያት ሙናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል ሙናድል እድሪስ ብሬራይ ለገብአት መቃበለት ሳልሳይ ክፋል ዲብ እላ ታምም ሀላ። ራብዓይ ክፋላት እብ ሳምን እግል ልትቀደም እግልኩም ቱ። ሓይሳም መተንስየት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።